ວ້າວ. ແຊບ. ແກງເຫັດເຮົາກໍເສັດແລ້ວຈ້າ ຮຽບຮ້ອຍແລ້ວ ພ້ອມກິນແລ້ວຈ້າ. ເບິ່ງດູຈ້າ ເປັນຕາແຊບບໍ່ຈ້າ? ແກງໃສ່ຜັກຕິ່ວເນາະພີ່ນ້ອງ ສົ້ມອຳລຳເຂົ້າກັນດີດີຈ້າ. ແກງເຫັດສີ່ຢ່າງຂອງເຮົາ ອະລ່ອຍແຊບເວີ. ມື້ນີ້ຍາຍຈ່ອຍກະຊິມາແກງເຫັດສີ່ຢ່າງເນາະຈ້າ. ຍາຍຈ່ອຍກະຊິຕຳພິກແກງກ່ອນເນາະຈ້າ ກະຈະໃຊ້ເປັນພິກແຫ້ງ ແລ້ວກະຫອມແດງ ຕຳໃຫ້ເຂົ້າກັນພໍບຸບໆນີ້ຈ້າ ໃຫ້ກິ່ນຫອມລະເຫີຍຂອງຫອມແດງອອກມາເນາະຈ້າ. ຫຼັງຈາກນັ້ນເຮົາກໍຕັກໃສ່ໝໍ້ເລີຍຈ້າພີ່ນ້ອງ. ຕັກໃສ່ໝໍ້ເສັດແລ້ວ ຍາຍຈ່ອຍກໍຊິມາຫັ່ນຜັກສາລີເນາະຈ້າ ອັນພາສາອີສານກໍຜັກສາລີ ແລ້ວຄືບວບງູເນາະຈ້າ ໃສ່ລົງໄປເລີຍຈ້າ. ໂອ້ຍ ຮ້ອນໆໆ ມື ໂອ້ຍ ບໍ່ໄຫວແລ້ວ ເອົາໃສ່ຈັ່ງຊີ້ດີກວ່າຈ້າ. ຮ້ອນກໍຮ້ອນ ປິດຝາໄວ້ກ່ອນພີ່ນ້ອງ ສຸກໄຟເຂົ້າກ່ອນ. ຫຼັງຈາກນັ້ນເຮົາກະເປີດຝາອອກຄ່ະພີ່ນ້ອງ. ອັນນີ້ກະຄືວັດຖຸດິບຂອງເຮົາ. ໂອ້ຍ ຮ້ອນກໍຮ້ອນເນາະຈ້າພີ່ນ້ອງເອີຍ. ເຫັດສີ່ຢ່າງຂອງເຮົານີ້ລະຈ້າ. ນີ້ກໍຈະເປັນເຫັດຫູໜູ ໃສ່ລົງໄປເລີຍຄ່ະ. ເຫັດຫູໜູໃສ່ກ່ອນ ເພາະວ່າລາວສຸກຍາກ ລາວເປັນດຶດໆເນາະຈ້າ ເຫັດຫູໜູ. ໂອ້ຍ ດຽວໆກ່ອນ ສຸກໄຟເຂົ້າກ່ອນພີ່ນ້ອງ ມັນຮ້ອນແຮງຫຼາຍຈ້າ. ເອົາຟືນແຍ່ໄຟເຂົ້າໄປກ່ອນ ເປວໄຟມັນກໍຮ້ອນໆ. ເສັດແລ້ວເຮົາກໍໃສ່ເຫັດຍີ່ປຸ່ນລົງໄປເລີຍຈ້າ. ເຫັດຫຍັງກໍບໍ່ຮູ້ ໂອ້ຍ ແສບຕາຫຼາຍ ຮ້ອນໆ ເທິງແສບເທິງຮ້ອນ. ຮ້ອນກໍຮ້ອນເນາະພີ່ນ້ອງ ກວ່າຈະໄດ້ແຕ່ລະຄລິບເນາະ. ໂອ້ຍ ອີ່ຫຍັງກໍຍາກໄປເບິດລະຈ້າ. ອັນນີ້ກໍເປັນເຫັດຟຽງເນາະຈ້າ ເຫັດຟຽງກໍດອກໃຫຍ່ຫຼາຍ. ຍາຍຈ່ອຍກໍຊິມາຫັ່ນເປັນທ່ອນໆ ຈັ່ງຊີ້ລະຈ້າ ສອງຊິ້ນເນາະຈ້າ. ຄັນດອກໃຫຍ່ມັນກໍເຂົ້າປາກ ມັນກໍກິນລຳບາກເນາະ. ຫັ່ນອອກໃຫ້ລາວເປັນຊິ້ນນ້ອຍໆເນາະພີ່ນ້ອງ ມັນຄ່ອຍຊິກິນງ່າຍເນາະຈ້າ. ຄັນຜູ້ໃດອ້າຄຳໃຫຍ່ມັນກໍຕາເຫຼືອກນະພີ່ນ້ອງ. ຍາຍຈ່ອຍກໍຊິຫັ່ນເປັນຊິ້ນໆ ຈັ່ງຊີ້ລະຈ້າ. ໃສ່ລົງໄປເລີຍຄ່ະ ໃສ່ເຫັດຟຽງຂອງເຮົາ ໃສ່ຈົນເບິດລະພີ່ນ້ອງ ເສຍດາຍເນາະພີ່ນ້ອງເອີຍ ເພື່ອຊິໄດ້ມາເນາະຈ້າ. ເອົາໆ ທັບພີຂ້ອຍຢູ່ໃສລະບາດນີ້? ໂອ້ຍ ຢູ່ໃນຄົກນີ້ເອງ. ໂອ້ຍ ເຮັດແລ້ວກໍຄົນກ່ອນເດີພີ່ນ້ອງເອີຍ ຄົນໃຫ້ເຂົ້າກັນກ່ອນຈ້າ ເພື່ອຄວາມ ແລ້ວກໍ ໂອ້ຍ ສຸກໄຟກ່ອນພີ່ນ້ອງ ບາດນີ້ ສຸກໄຟເຂົ້າກ່ອນ ມັນຮ້ອນເດ້ ດຽວນີ້ມັນຮ້ອນ ຮ້ອນ ສຸກໃຫ້ໄຟແຮງໆ ຊິໄດ້ເດືອດເລັວໆເນາະ ໝໍ້ເຮົາກໍໄດ້. ບັດນີ້ກະ ເອົາ ເດັດຜັກຕິ່ວເດ້ບາດນີ້. ຜັກຕິ່ວຂອງເຮົາກະເພີ່ມຄວາມສົ້ມ ເປັນລົດຊາດສົ້ມໆເນາະຈ້າ ໃຫ້ມັນ ແກງເຫັດຂອງເຮົາມັນມີລົດຊາດອອກສົ້ມໆເນາະຈ້າ. ເສັດແລ້ວເຮົາກະຊິມີຜັກປັງຢູ່ໃນສວນຂອງເຮົານີ້ລະຈ້າ ກັບຜັກອີ່ຕູເນາະຈ້າ. ຜັກປັງເຮົາກໍຍອດງາມໆຂອງສວນລາວເອງຈ້າ. ມີຜັກຫຍັງເຮົາກໍໃສ່ໄປເນາະພີ່ນ້ອງ ເພື່ອຄວາມແຊບເນາະຈ້າ. ໃສ່ຜັກຫຼາຍຢ່າງມັນແຊບດີ ແກງເຫັດກໍໄດ້. ເຮົາກໍເດັດໄປຈົນເບິດ. ບັດນີ້ເຮົາກໍເອົາ ຫາທັບພີອີກແລ້ວ. ໂອ້ຍ ທັບພີກໍເອົາໄວ້ໃນຄົກເນາະຈ້າ. ຄົນໃຫ້ເຂົ້າກັນ ພໍມັນຍຸບໂຕ. ເສັດແລ້ວເຮົາກໍໃສ່ຜັກຕິ່ວລົງໄປເລີຍຈ້າ ໃຫ້ມັນອອກສົ້ມໆຈັກໜ້ອຍເນາະຈ້າ. ແກງເຫັດໃສ່ຜັກຕິ່ວມັນເຂົ້າກັນດີເດ້ພີ່ນ້ອງເອີຍ. ຄັນຜູ້ໃດບໍ່ມີກໍບໍ່ຕ້ອງໃສ່. ນີ້ກໍນ້ຳປາລ້າກໍເທລົງໄປໂລດຈ້າ ເພື່ອຄວາມນົວຂອງລາວ. ລ້າງກຸຍໆໆກ່ອນ ເສຍດາຍເນາະພີ່ນ້ອງ. ເສຍດາຍເດີລະ ປາລ້າເຮົາມັນແຊບ ແຊບຍ້ອນນີ້ລະຈ້າ. ຫຼັງຈາກນັ້ນກໍໃສ່ຜົງນົວລົງໄປເລີຍຈ້າ. ໃສ່ຫຼາຍແຊບຫຼາຍ ໃສ່ໜ້ອຍແຊບໜ້ອຍເນາະ. ຍາຍຈ່ອຍກໍຈັດໄປສອງຊ້ອນ ພ້ອມນ້ຳປານິດໜ້ອຍພີ່ນ້ອງເອີຍ. ຄົນໃຫ້ເຂົ້າກັນອີກລະບາດທີນີ້. ໂອ້ຍ ຫອມເດ້ບາດນີ້. ຫຍັງຕົວຫຍັງ ເອົາໃສ່ຜັກເຫັດເຂັມທອງລົງໄປເລີຍຈ້າ. ເຫັດເຂັມທອງເຮົາໃສ່ທີຫຼັງໝູ່ເນາະຈ້າ. ຖ້າໃສ່ພ້ອມໝູ່ນີ້ ເຂົາກໍຊິອອກຫຍາບໆ. ຫຼັງຈາກນັ້ນກໍໃສ່ຜັກອີ່ຕູລົງໄປອີກຈ້າ. ໂອ້ຍ ຫອມເດ້ບາດນີ້. ໃສ່ອີ່ຕູລົງໄປແລ້ວ. ເອົາ ເສັດແລ້ວເຮົາກໍເອົາ ຄົນໃຫ້ເຂົ້າກັນກໍເປັນອັນເສັດແລ້ວ ແກງເຫັດເຮົາກໍໄດ້. ເບິ່ງ ຍາຍຈ່ອຍກໍຊິຊີມເບິ່ງເດ້ບາດນີ້. ຊີມເບິ່ງກໍ ໂອ້ຍ ແຊບສຸດຍອດ ຫອມນົວເຂົ້າກັນດີພີ່ນ້ອງເອີຍ. ແກງເຫັດຍາມມື້ແລງເດ້ນີ້. ເບິ່ງ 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 ຍາຍຈ່ອຍກໍແກງເສັດລຽບຮ້ອຍແລ້ວ ເປັນຕາແຊບບໍ່ຈ້າ? ເບິ່ງດູ ແກງເຫັດສີ່ຢ່າງເຮົາເພື່ອສຸຂະພາບເນາະພີ່ນ້ອງ. ກິນເຫັດນີ້ລະຈ້າ ແທນເນື້ອສັດໄດ້ເດ້ພີ່ນ້ອງເອີຍ. ມັນເປັນໂປຣຕີນຊະນິດໜຶ່ງເດ້ ເຫັດກະດາຍ. ແຮ່ງແກງໃສ່ກັນສີ່ຢ່າງກະແຮ່ງໄດ້ປະໂຫຍດຕໍ່ຮ່າງກາຍຂອງເຮົາເນາະຈ້າ. ຊິເປັນຕາແຊບບໍ່ ມາກິນນຳກັນເດີນີ້ ມາ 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 ມາ. ແກງເຫັດເຮົາກໍເສັດຮຽບຮ້ອຍ ມາກິນດ້ວຍກັນນະຄະ. ວ້າວ.